เนี่ยงาเนี่ยงาเปล่าได้ตันเจ็ดตันเจ็ดเอ๊ะอะไรได้อะไรได้ละเอ้ยเราไปอีย้อมลุล่ะโทรมาบ่เจอได้มาดิอ๋ออ๋อไม่ยอมเนี่ยนี่โหนี่งาเปล่าได้หาดิกว่าเปล่าดีกว่าอีเมียสิได้ละดิยุบเปล่าพี่ว่ะอยู่ยะจะดีล่ะไม่เมนเลยไม่เล่นอีเมียพี่ว่ามารู้ยุบเปล่าพี่ว่าเสียอีล่ะถ้าไม่โหนี่เปล่าจริงอ๋อเสียอีอ่ะเลยมาได้ล่ะ ดีว่ามาจันทร์เราหนีกูเนี่ยเช้าไม่ตีอยู่เท่ไหมสิ่งละมาเคยสิ่งด้วยจ้ากูตีละไม่รู้ยาลูกจี้อ่ะงาเป็นมาง่ายเงี้ยตีจ้ามาอะไรเด้อ๋อไม่รู้หนีกูเนี่ยกูเช้าเนี่ยเขาขันจะต้องเสบอะไรตีเด้ออ๋อไม่รู้หนีกูเนี่ยกูเช้าหมดด้วยตีอะไรวะนั่นมาทุบไปได้ละอ๋อจันทร์เราเวงก้าไก่หมดเลยบ้าเวงก้าไก่มาเลยเวงก้ามาสรุปแล้วมาทุบไปได้ละเออรู้เลยโมโหเบาเสียเย่โอ้จันทร์เราหนีกูเนี่ยกูเ
ဟုတ်ပါတယ်ဆရာကြီးရယ်ကျွန်တော်တို့ပြဿနာတွေပဲကတော့အာဝါဒနာပါလို့ပါပြီးတော့ကျွန်တော်တို့ဒီရွာသူရွာသားတွေရရှိမှာကျွန်တော်တို့ဒီကိုမျှဝေအမှုပညာကိုကဆရာကြီးနဲ့ပေါင်းပြီးအုံးလုံးတစ်ချက်တည်းဖောက်ပြလိုက်ခြင်းဟာအုံးဆုံးဟုတ်တယ်တစ်ချက်တည်းဟုတ်တယ်စိတ်တော့မရှိနဲ့ကွာဟောစိတ်ဝင်စားသွားပြီဟုတ်တယ်ဘာလို့စိတ်ဝင်စားမှာလဲစိတ်ဝင်စားလို့ပြောနေတာဟောနော်တေဝါလုံးတော့လက်မှတ်ထိုးထားတယ်မင်းတို့ညီကိုတယောက်ကိုဘလို့မှပေါင်ဝင်ခွင့်ပေးလို့မရအောင်ကဲအဲ့တော့မင်းတို့အေးစစ်စစ်ပြန်ငါလည်းဒီညကမှပြန်စားတိုက်ရအောင်โอ้ดินี่ญาก็ไม่เปล่าสักก็บ้าเปล่าสักตรงเนี่ยตองเปียวมิ้นญีนาอ๋อตองเปียวมิ้นญีนานามเอจี้ดิใช่เราตะคายได้ไล่ไปล่ะครับมิ้นญีนาเราตรงนี้ไล่เลยก็จี้ได้ไม่ไล่ป่าวไม่ไล่หรอกเปล่านะแกตั้วป่าวรอตั้วป่าวรออลุชิดีดิฮะบ้ากองนี่แหละกว่าแกเปียนะเปียนะตองเปียวเอ้ยเปียนะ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 เอ้ยเราควรจะยอมดีล่ะยุบยาเอี้ยญาติตามุบยาดีว่าเอี้ยญาติตาเราควรจะยอมดีล่ะโอ้แม่อ่ะเตชะมัดท่าเลยญาเว่ก่าတော့มั้ยกว่าอารมณ์ว่ามินล่ะมาครับญาเดี๋ยวทีนี้ญาဆိုရင်ဖြင့်อลุไดกาอีอู้ท้นติอลุไดกามาอีดอติท้นโนเยอลุดอมิงคลาอีมาဖြင့်จนอลิงกาหมองโพเทพั่วหะนี่ပြီးတော့ตองပြုံးมิญญีหนองဆိုတယ်ปัจเสจี้ကိုก่ะပြဖြောက်มาဖြစ်ပါတယ်ခင်ဗျာအဲ့တော့ตองပြုံးมิญญีหนองปัจเสจี้မก่ะခင်มาဘူအောင်တင်းဆိုတယ်ဇလန်းလေးကိုအရင်ဆုံးก่ะပြมาဖြစ်တဲ့အတွက်ကြောင့်လက်ခုပ်တန်လေးတွေကြားကျင်ပါတယ်ခင်ဗျာ။ဟုတ်ပြီ။ကဲအဲ့တော့မမြဝင်းနေရာပြုတ်ဆောင်မဲ့ဒီမလေးကြွပါ။အဲမမြဝင်းနေရာပြုတ်ဆောင်မဲ့ဆိုတော့ဒီမလေးနာမည်ကိုပြောပြပေးပါဦး။ကျမနာမည်မတ်တင်ရွှေပါ။ဩမမြဝင်းဖြစ်ရမှာလေ။ကဲအဲ့တော့စမယ်။5 4 3 2 1 go ဒီမှာမမြဝင်းလှင်းနေတစ်ဖက်နင်းမယ်ဆိုရင်ကိုကြီးရှိတဲ့ဘက်ကိုပူပူတတလေးနင်းလိုက်စမ်းမမြဝင်းရဲ့နေပါဦးနေပါဦးအမြတ်ပါငါဘူအောင်တင်နေရာကျုပ်ဆောင်တယ်ဘူအောင်တင်လေကွာကျောက်လက်ဘူအောင်တင်လေဟာငါလက်ဘူအောင်တင်မယ်ဟာဘူအောင်တင်များလိုက်ကျောက်လက်ဘူအောင်တင်လေဟာနေအမောင်နေနေမောင်မင်းကဘယ်နေရာဘူအောင်တင်ရောက်ကလားဘူအောင်တင်မင်းရောငါလက်ကောဘူအောင်တင်မင်းရောမိုင်နေရာဘူအောင်တင်လေကငါတွန်တရဘူအောင်တင်တွန်တဘူအောင်တင်ဆိုတာငါပဲနေဦးငါတို့ကများနေတယ်ဘူအောင်တင်များနေတယ်မမြဝင်ကိုမေးကြည့်ရမယ်မမြဝင်းကဘယ်နေရမမြဝင်းလဲကျမကတွန်တေးကမမြဝင်းလေတွန်တေးဆိုတွန်တေးတွန်တေးချင်းပေါင်းလို့ရပြီလေမမြဝင်းရဲ့အဲ့ဒါမရဘူးလေဟေးမဟုတ်ဘူးညောက်ကလားဟာညောက်ကလားဆိုကျွန်တော်နေတယ်ကျွန်တော်ပါညောက်ကောအေးငါငါလားငါအေးလာနီးကြတော့လာအာလိုက်သားတွေပါလုံတယ်လုံပါရောဘာလဲတွန်တေးမမြဝင်းညောက်ဝင်းလေမပြင်းနဲ့လေဟေးဟေးဟေးဝင်းမမြဝင်းအားလုံးပဲမင်္ဂလာပါခင်ဗျာအခုဒီဖန်ဆက်လက်ပြီးတော့ဖြောပြီးတင်ဆက်မှာကတော့ကျွန်တော်လင်္ကာမောင်ဖိုးတဲ့ရဲ့တောင်ပြုံးမင်းကြီးနောင်ဆိုတဲ့ပြဿနာကြီးဖြစ်ပါတယ်ခင်ဗျာအရက်ကခေါ်တွင်ခေါ်တွင်ပြီးတော့ငါနည်းနည်းမင်းတို့လူငယ်သဘာဝပျော်ပါမိတာကြောင့်လူငယ်သဘာဝပျော်ပါမိတာကြောင့်ပြီးတော့အပြည့်မြင်သူကတိုက်ရက်ခဲ့ပြီမဲအပြည့်မြင်သူတွေကတိုက်ရက်ခဲ့လေတယ်ပြီးတော့ဩငါရပြီငါရပြီငါမပြောနဲ့တော့ပြောနေပါဘာပဲဖြစ်ဖြစ်နတ်စိမ့်ဖြစ်တဲ့ဒီဘဝမှာတို့ညီနောင်တွေခလစားချေစော့ဟဲ့ငါတို့ကိုရေချတတ်ခဲ့တဲ့ငမိုက်တမ်းများအာไกซี่ไกซี่ลาเบียซีรอจ้า
ไปเลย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 ไป